ኦሪት ዘኢያሱ ምዕራፍ 17። ወኮነ ደወሎሙ ለነገደ ደቂቀ ምናሴ እስመ ውእቱ በኵሩ ለዮሴፍ። ወማኪር በኵሩ ለምናሴ አቡሁ ለገለዓድ እስመ ብእሲ መስተቃትል ውእቱ። ወኮነ ሎቱ ገለዓድ ወባሳን። ወኮነ ለደቂቀ ምናሴ እለ ተርፉ በበሕዘቢሆሙ ለደቂቀ ኢያዜ ወለደቂቀ ቄሌዚ ወለደቂቀ ኢያርያል ወለደቂቀ ኢሐኪም ወለደቂቀ ኦፌር እሉ ተባዕቶሙ በበሕዘቢሆሙ። ወለሰለጰዓድሰ ወልደ ኦፌር አልቦ ደቂቅ ዘእንበለ አዋልድ። ወዝንቱ ውእቱ አስማቲሆን መሐላ ወኑሃ ወሄግላ ወሜልካ ወቴርሳ። ወቆማ ቅድመ አልዓዛር ካህን ወቅድመ ኢያሱ ወቅድመ መላእክት ወይቤላ እግዚአብሔር አዘዘ በእደ ሙሴ ከመ የሀቡነ ርስተነ በማእከለ አኀዊነ። ወወሀብዎን በትእዛዘ እግዚአብሔር ምስለ አኀዊሁ ለአቡሆን። ወወድቀ ሐብለ ምናሴ 10 እንበለ ገለዓድ ወባሳን ዘማዕዶተ ዮርዳኖስ፣ እስመ አዋልደ ደቂቀ ምናሴ ተዋረሳ ርስተ በማእከለ አኀዊሆን። ወምድረ ገለዓድሰ ኮነት ለደቂቀ ምናሴ እለ ተርፉ። ወኮነ ደወሎሙ ለደቂቀ ምናሴ እምአሴራ ዴላናታ እንተ ቅድመ ገጾሙ ለደቂቀ ሴኬም ወየሐውር ላዕለ ደወሎሙ ለኢያሚን ውስተ ኢያቢስ ዲበ ነቅዐ ተፍቶት። ወኮነ ለምናሴ ጣፌት። ወጣፌትሰ ኀበ ደወሎሙ ለደቂቀ ምናሴ ወለደቂቀ ኤፍሬም ወይወርድ ደወሎሙ ላዕለ ቈላተ ቃሬና ዘኀበ አዜብ ወዲበ ቈላተ ኢያርያል ወጤሬምንቶን ዘኤፍሬም ማእከለ አህጉረ ምናሴ። ወደወሉሂ ለምናሴ ላዕለ መስዕ እንተ ኀበ ፈለግ። ወኮነ ሞጻእቱ ባሕር እንተ መንገለ አዜቡ ለኤፍሬም ወዘኀበ መስዑ ለምናሴ ወይከውን ባሕር ወሰኖሙ። ወበአሴብ ይትራከቡ በመስዕ ወበይሳኮር እምጽባሕ ወይከውን ለምናሴ በይሳኮር ወበአሴር ወቶሐን ወሙፋራቲሆን ወእለ ይነብሩ ውስተ ዶር ወሙፋራቲሃ ወእለ ይነብሩ ውስተ ጌዳ ወሙፋራቲሃ ወሣልስተ እዴሃ ለመፌታ ወሙፋራቲሃ። ወስእኑ ደቂቀ ምናሴ አጥፍኦቶን ለእላንቱ አህጉር ወመጽኡ ከናኔዎን ይንበሩ ውስተ ይእቲ ምድር። ወጸንዕዎሙ እስራኤል ወቀነይዎሙ ወአጥፍኦ ባሕቱ ኢያጥፍእዎሙ። ወተዋቀስዎ ደቂቀ ዮሴፍ ለኢያሱ ወይቤልዎ በበይነ ምንት አውረስከነ አሐደ ርስተ ወአሐደ ሐብለ እንዘ ብዙኅ ሕዝብ ንሕነ ወእግዚአብሔር ባረከነ። ወይቤሎሙ ዕርጉ ኀበ ኢያምር ወአንጽሕዋ ለክሙ እመ ይጸብበክሙ ደብረ ኤፍሬም። ወይቤሉ ኢየአክለነ ደብረ ኤፍሬም ወከናኔዎን እለ ይነብሩ ውስቴቱ ቦሙ አፍራስ ኅሩያን ወሐጺን በቤቴል ወበሙፋራቲሃ በቈላተ ኢያዝራኤል። ወይቤሎሙ ኢያሱ ለደቂቀ ዮሴፍ እስመ ብዙኅ ሕዝብ አንተ ወብከ ዐቢይ ኃይል ወኢይከውነከ አሐዱ ርስት እስመ ደብር ለከ ውእቱ እስመ ገዳም ውእቱ ወታነጽሖ ለከ ወይከውነከ እስከ ታጠፍኦሙ ለከናኔዎን እስመ ሰረገላ ሐጺን ሎሙ ወጽኑዕ ውእቱ ወአፍራስ ኅሩያን ቦሙ ወለሊከ ጸናዕካሆሙ።